ኦሪት ዘኍልቍ ምዕራፍ 4። ወነበቦሙ እግዚአብሔር ለሙሴ ወለአሮን ወይቤሎሙ፦ ፍልጥዎሙ ለደቂቀ ቀዓት እማእከሎሙ ለደቂቀ ሌዊ በበሕዘቢሆሙ ወበበቤተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ኵሉ ዘይበውእ ይግበር ግብረ ኵሉ ምግባር ዘውስተ ደብተራ። ወዝንቱ ውእቱ ግብሮሙ ለደቂቀ ቀዓት በደብተራ ዘመርጡል ቅድስት ዘቅዱሳን። ወይበውኡ አሮን ወደቂቁ ሶበ ይትነሣእ ትዕይንት ወያወርዱ መንጦላዕተ ዘይሴውር ወይከድንዋ ቦቱ ለታቦት ዘመርጡል ወይወድዩ መልዕልቶ ክዳነ ዘማእሰ መጺጺት ወይወድዩ መልዕልቶ ልብሰ ዘኵለንታሁ ያክንት ወይወድዩ መጻውርቲሃ ወዲበ ማእድኒ እንተ ሥርዕት ይወድዩ ልብሰ ዘኵለንታሁ ኅብረ ከብድ ወይወድዩ ላዕሌሃ መጻብሕቲሃ ወአጽሕልቲሃ ወመዳምሒሃኒ ወመዋጽሕቲሃ በዘቦቱ ያወጽሑ ወኅብስተኒ ዘይሠርዑ በኵሉ ጊዜ ላዕሌሃ ወይወድዩ ላዕሌሃ ልብሰ ለይ ወይከድንዋ መክዱነ ዘማእሰ መጺጺት ወያስተዋድዱ መጻውርቲሃ ወይነሥኡ ልብሰ ያክንት ወይከድንዋ ለመራናት እንተ ላዕሌሃ ያኀትዉ መኃትዊሃ ወጕጠታቲሃ በዘቦቱ ያሤንይዋ ወኵሎ ግምዔያቲሃ ዘቅብዕ ዘእምውስቴቱ ይገብርዋ ወይወድይዋ ላቲ ወለኵሉ ንዋያ ውስተ መክደና ዘማእሰ መጺጺት ወያስተዋድዱ መጻውርቲሃ ወለምሥዋዕኒ ዘወርቅ ይገለብብዎ በልብስ ዘያክንት ወይከድንዎ እምላዕሉ በማእሰ መጺጺት ወያስተዋድዱ መጻውርቲሁ ወይነሥኡ ኵሎ ንዋያተ ግብር ዘቦሙ ይገብሩ ወይወድይዎሙ ውስተ ልብስ ዘያክንት ውስተ መጻውርቲሁ ወያሴስሉ ሐመደ ወመክደነሂ ያነብሩ ላዕለ ምሥዋዕ ወይከድኑ ላዕሌሁ ልብሰ ዘኅብረ ከብድ ወይወድዩ ውስቴቱ ኵሎ ንዋያቲሁ ዘቦሙ ይገብሩ ማዕጠንታተ ወመኆስሳተ ወፍያላተኒ ወጻሕራተኒ ወምክዓዋተኒ ወኵሎ ንዋየ ምሥዋዕ ወይወድዩ ላዕሌሁ መክድነ ዘማእሰ መጺጺት ወያነብሩ መጻውርቲሁ ወይነሥኡ ልብሰ ዘኅብረ ከብድ ወይከድንዎ ለማእከክ ወለመከየዱ ወይወድዩ ላዕሌሁ መክድነ ዘማእሰ መጺጺ ወያነብሩ መጻውርቲሁ። ወፈጺሞሙ አሮን ወደቂቁ ከዲነ ዘቅድሳት ወኵሎ ንዋያተ ቅድሳት ይትነሣእ ትዕይንት። ወእምዝ ይበውኡ ደቂቀ ቀዓት ይትመጠዉ ወኢይግስሱ ዘቅድሳት ከመ ኢይሙቱ። ዝንቱ ዘይጸውሩ ደቂቀ ቀዓት ዘእምውስተ ደብተራ ዘመርጡል። ወሥዩም ውእቱ አልዓዛር ወልደ አሮን ካህን ላዕለ ቅብአ ማኅቶት ወላዕለ ዕጣን ዘየዐጥኑ ወላዕለ መሥዋዕት ወኵሉ አሚር ወላዕለ ቅብዕ ዘይቀብኡ ወላዕለ ኵሉ ንዋየ ደብተራ ዘመርጡል ሥዩም ውእቱ ወላዕለ ኵሉ ዘሀሎ ውስተ መቅደስ ወላዕለ ኵሉ ግብር። ወነበቦሙ እግዚአብሔር ለሙሴ ወለአሮን ወይቤሎሙ፦ ኢትሥርውዎሙ ለነገደ ሕዝቡ ለቀዓት እማእከሎሙ ለሌዋውያን ወከመዝ ግበሩ ሎሙ ወየሐይዉ ወኢይመውቱ በበዊኦቶሙ ውስተ ቅድስተ ቅዱሳን። አሮን ወደቂቁ ይባኡ ወያስተዳልዉ ሎሙ ጾሮሙ ለእለ አሐዱ እምኔሆሙ ወኢይባኡ ግብተ ይርአዩ ቅድሳተ ወኢይሙቱ። ወነበቦ እግዚአብሔር ለሙሴ ወይቤሎ፦ አኀዝ ወኆልቆሙ ለደቂቀ ጌድሶን እምጥንቱ በበአብያተ አበዊሆሙ ወበበሕዘቢሆሙ ዘእም25 ዓም ወላዕሉ እስከ ዘ50 ዓም ኆልቆሙ ለኵሉ ዘይበውእ ይግበር ግብረ በውስተ ደብተራ ዘመርጡል። ወዝንቱ ውእቱ ግብሮሙ ለነገደ ጌድሶን ዘይገብሩ ወይጸውሩ አዕጻዳተ ደብተራ ወሠቃተ ዘመርጡል ወመክደኒሁ ወመክደነ ዘመጺጺት ዘዲቤሃ ዘእምላዕሉ ወመክደነ ኆኅተ ደብተራ ዘመርጡል ወመንጦላዕተ ዐጸድኒ ወመክደነ አንቀጸ ዐጸድኒ ዘደብተራ ወኵሉ ንዋየ ግብሮሙ በዘቦቱ ይገብሩ። ወይገብሩ በከመ አዘዝዎሙ አሮን ወደቂቁ ከማሁ ይኩን ግብሮሙ ለደቂቀ ጌድሶን በኵሉ ኅቢቶሙ ወበኵሉ ግብሮሙ። ወኈለቆሙ በበአስማቲሆሙ ለኵሉ ዘይጸውሩ። ወዝንቱ ውእቱ ኅቢቶሙ ለደቂቀ ጌድሶን በውስተ ደብተራ ዘመርጡል ወሊቆሙ ኢታምር ወልደ አሮን ካህን። ወለደቂቀ ሜራሪኒ በበሕዘቢሆሙ ወበበአብያተ አበዊሆሙ ኈለቆሙ ዘእም25 ዓም ወላዕሉ እስከ ዘ50 ዓም ኈለቆሙ ለኵሉ ዘይበውኡ ይግበሩ ግብረ ደብተራ ዘመርጡል። ወዝንቱ ውእቱ ኅቢቶሙ ዘይጸውሩ እሙንቱ በኵሉ ግብሮሙ ዘውስተ ደብተራ ዘመርጡል አርእስቲሃ ለደብተራ ወአዕማዲሃ ወመናስግቲሃ ወመከየዲሆን ወአዕማደ ዘብሩር ዘመንጦላዕተ ኆኅተ ደብተራ ዘመርጡል ወመከየዲሆን ወአዕማደ ዐውደ ዐጸድ ወመከየዲሆን ወአዕማደ መንጦላዕት ዘአንቀጸ ዐጸድ ወመከየዲሆን ወኵሎ ንዋዮን ወመታክሊሆን ወመታግሪሆን ወኵሎ ንዋየ ግብሮሙ በበአስማቲሆሙ ትኌልቆሙ ወለኵሉ ንዋየ ኅቢቶሙ ዘይጸውሩ። ወዝንቱ ውእቱ ኅቢቶሙ ለነገደ ደቂቀ ሜራሪ በኵሉ ግብሮሙ ዘውስተ ደብተራ ዘመርጡል። ወእሙንቱኒ ላዕለ ኢታምር ወልደ አሮን ካህን። ወኈለቅዎሙ ሙሴ ወአሮን በቃለ እግዚአብሔር ምስለ መላእክቲሆሙ ለእስራኤል ለደቂቀ ቀዓት በበሕዘቢሆሙ ወበበአብያተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ለኵሉ ዘይበውኡ ከመ ይግበሩ ውስተ ግብረ ደብተራ ዘመርጡል። ወኮነ ኍላቌሆሙ በበሕዘቢሆሙ 20750። ዝንቱ ውእቱ ኍላቌሆሙ ለደቂቀ ቀዓት ለኵሉ እለ ይበውኡ ይግበሩ ግብረ ደብተራ ዘመርጡል በከመ ኆለቅዎሙ ሙሴ ወአሮን በቃለ እግዚአብሔር ወበእደ ሙሴ። ወኆለቅዎሙ ለደቂቀ ጌድሶን በበሕዘቢሆሙ ወበበአብያተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ኵሉ ዘይበውእ ውስተ ግብር ከመ ይግበር ግብረ ደብተራ ዘመርጡል። ወኮነ ኍላቌሆሙ ዘበበሕዘቢሆሙ ወበበአብያተ አበዊሆሙ 20750። ወዝንቱ ውእቱ ኍላቌሆሙ ለደቂቀ ጌድሶን ኵሉ እለ ይጸውሩ ውስተ ደብተራ ዘመርጡል እለ ይጸውሩ ዘኆለቅዎሙ ሙሴ ወአሮን በቃለ እግዚአብሔር ወበእደ ሙሴ። ወኆለቅዎሙ ለነገደ ደቂቀ ሜራሪ በበሕዘቢሆሙ ወበበአብያተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ኵሉ ዘይበውእ ይግበር ውስተ ደብተራ ዘመርጡል። ወኮነ ኍላቌሆሙ በበሕዘቢሆሙ ወበበአብያተ አበዊሆሙ 230። ዝንቱ ውእቱ ኍላቌሆሙ ለነገደ ደቂቀ ሜራሪ ዘኆለቅዎሙ ሙሴ ወአሮን በቃለ እግዚአብሔር ወበእደ ሙሴ። ወኵሉ እለ ተኈለቁ ዘኆለቅዎሙ ሙሴ ወአሮን ወመላእክቲሆሙ ለደቂቀ እስራኤል ወኵሎሙ እለ ተኈለቁ ሌዋውያን በበሕዘቢሆሙ ወበበአብያተ አበዊሆሙ ዘእም25 ዓም ወላዕሉ እስከ ዘ50 ዓም ኵሉ ዘይበውእ ውስተ ምግባረ ግብር ዘይጸውሩ ዘደብተራ መርጡል። ወኮኑ እለ ተኈለቁ 807። ወበቃለ እግዚአብሔር ተኈለቁ ብእሲ ብእሲ በበምግባሪሆሙ ወበበጾሮሙ በከመ አዘዞ እግዚአብሔር ለሙሴ።